sta vai via. Ehi! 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 我要拿來了。我給你,沒事啊,我要拿件。完了,打過架了你。沒。你能不能?你要批不敢要嗎?可以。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 
ว่าเราเอาเด้อไปบ่โหเนี่ยกูออมขึ้นนี่ตู้ก็เบ็ดรุเตียนอยู่แหละโอเคใช่แต่เบ็ดรุเตียนไอ้ตัวเนี่ยเอาเอากองได้เนาะเนี่ยมาเลยไม่เกี่ยวไม่เกี่ยวเฮ้ยมาเลยโจยเนี่ยโจยมาอย่าอยู่อ่ะดูว่าจอมิวจะปอกสิมาอีกว่ะเนาะอุปกรณ์ก็ก็กระดงนี้อ๋อตัดฉบับเฮ้ยอ๋อไปดูอ่ะรู้ชุบขานี่มาป่วยเนี่ยก็ก้องเลยแหละเนี่ยก้องมาเนี่ยดูแซ่บพี่โพ่นน่ะมึงนี่อ่ะฮะพี่โพ่นน่ะมึงนี่ดิวะเซน่าก็อยู่ข้างนี้เดี๋ยวนี้อะยันนี่รู้มั้ยต้นน่ะกูก็ยังได้แล้วเฮ้ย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 เชฟไปจะมาหูนี่กูรู้งานไลฟ์มาน่ารู้ไม่รู้ไลฟ์เรื่องอะไรเฮ้ยนี่มันจริงเหรอเนี่ยจริงเลยว่าสักคนอยู่ดีมาเจอเนาะโอเคตัดเช็คก่อนเราไปลงทันมีไว้ก่อนได้ยังไม่ได้อะเราว่าที่จะพูดเลยที่นี่แค่เลยนะเนาะมันดาวเฮ้ยว่าเราไม่เสียแล้วนะมีเงี้ยพี่ก็กำมือไว้หัวใจนะช่วยนี่น่าเสียมดีนี่น่าเสียมดีดูดิยิงมือยิบน้ำยาวยิบเดี๋ยวนี้มันเนี่ยโหอะไรเนี่ยพี่ว่าเดี๋ยวนี้ไปตีโดนนี่ได้อ่ะ
不是的你好瘦快播啊！快吧！给你鼓掌，好了没？哟，好像县里的姑娘不用了，啊，没有，谁来过夜？怎么没？喂，怎么没了？啊？但是没有对面阿婆的那个口可以比买一刀但是那个空了对不对我搬家机的话呢哎呦碰一碰那个空了那个碰一碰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 哎呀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 哎快吧怎么来了新马一我就没往这边玩了没得地方别来拿到了赶紧路走了没得关门别地方了不花他的这咋被没包了？这咋被没包了？不就一条路啊？
တို့တာဟာဘုရားဒီစက်ကိုတော့တတ်တယ်။ဟုတ်ကဲ့။ဟောကိုကြီးရယ်။ကဲတာချက်ကတော့ဒီမာယုမမီးကมันยาวเลยเนาะกว่าเอามาเลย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 เลมาอีจำลาเลวกูยีตะเนกงมาดีตะบวยเว้ยส่อหาเลยเปียอาจารย์มึงการมาว่าဒီပိုင်းသူခင်းရပြီးရှောက်ခေါ်ပါနေ ဟိုးဘိုးရယ်ဘိုးရယ်လွယ်လွယ်ဝင်ဘိုးရယ်ဟိုတပြားမချင်းလို့မနေ့ကြည့်ချောင်းနေဖုန်းမှန်ပါတော့ဘိုးအမတရจะมีเจ้าไว้ดันโอรุกะกะกะนี่ขอให้เลยขอให้เอามาเอามาเลยมาเอ๊ะลืมโมลืมโมเอ๊ะลืมโมเอ๊ะลืมโมตัวแซมนี่အရင်ကြည့်တော့လားမင်းလေးမင်းကဘယ်နေလဲမင်းကဘယ်နေလဲမင်းကဘယ်နေလဲ
တယ်ကုံမူလာစိတ်အဲ့ဖိုင်ပါကျူ139ရအောင်เนาะအားလုံးပဲမင်္ဂလာပါဗျညီကိုတို့ဝေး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 ဘာလဲဒီဘက်ကတော့ချက်ပေါက်ရှုပ်မပါပါဘူးเนาะချက်ပေါက်ပါဝါထုတ်လို့ရပါတယ်တမင်းမတမင်းမဟောမလေးရတယ်ရတယ်။ငါကငါကြည့်တယ်။ဒီကအဲ့ဒီလိုပါ။ဟဲ့။ဝေးဝေးဝေး။ဟောကြည့်။ဟောကြည့်။ကြည့်နေကြည့်ပါကြည့်။ဟာ။ကြောက်ရအောင်။ဟေးဝေးအောင်။ Fight 8ပါ။ဟောပါရိုက်ရပါ။ဟာ။ဒီကနေ။ဟောကြည့်ပါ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 ။ကဲဒီကျက်ကအရှင်ပဲတဲ့ဟိုမာကြီးကပြောနေကျက်ကျော်ကောင်းရတာနဲ့ဟေးဟေးဟေးဘယ်လိုများလဲဒီဘယ်တော့ဘယ်လုံးကတော့တော်တော်လေးနိုင်ဆိုင်နေနော်ကြည့်လို့တော့ကောင်းနေဗျဟုတ်ပါဝေးဝေးစက်အိပ်ပါတရားဦးတပည့်စက်နေတာဘယ်ငယ်ကောင်ခဏကဝေးလို့ဝေးရလို့ပြောပြရကောင်းပါလေတတ်ချက်ဝမ်းထုတ်တာအာဒီကတော့ဟဲ့ဘူးတိကျမရှိတဲ့ခုအဲ့စ်အဲ့စ်တက်ပါဆိုင်နဲ့ဘူးနော်ကြီးဟောအိုက်ပါဒါပဲလုံးမမလုပ်တာအကောင်းပါဝါစီမိုင်းကျေချွတ်နေတယ်စီမိုင်းကတော့အလုံးတော့တော်လေးကောင်းတယ်ဟေးခုပါဟုတ်ပါဟုတ်ပါဟုတ်ပါကောင်းနေကိုယ်ကကောင်းနေစီမိုင်းမီးမီးတက်တာကိုယ်သားချစ်ပါဘာလဲတော်တော်ဘုန်းလာပြီအားယူပါဟဲ့အားထားရပါဟုတ်ဒီစီမားလာကိုယ်ဟုတ်ကဲ့ဟုတ်ရလားဆယ်ချင်းဟုတ်မတက်ဘူးကိုယ်သားချစ်ဘောကြမယ်တော့ကိုကြီးကြည့်ကောင်းစစ်အေးကြည့်တယ်နော်ဆက်အိပ်ပါဆရာကြီးပါဟုတ်ရတယ်ဟေးဥစ္စာလေးတင်ပြီးအဲ့ဒါဆက်ဝေးဟာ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 ကျပေါကရှုပ်မပေါ်ပါတော့ရှုပ်ပိတ်ထားပါလေ။ဆက်အိပ်ပါ။ဟေး။ဆက်ပါ။เฮ้ยเข้ามาเลยอ่ะเดี๋ยวไปดีเดี๋ยวเจ๊ขอโทษอ่ะอย่าไปอย่าไปไปเลยเนี่ยโอเคดีมากอ๋อเจ๊เลยไม่หัวจ่าได้ลงเลยพี่ไปได้ไปที่เนี่ยดูดิเดบอมาดิที่เนี่ยดูดิโหมาเจ๊เลยไปนี่นะไปนี่โอเคဖိုင်လိုက်ဆိုတော့တည့်ရတိုင်းပဲဗျာနော်ဒီပုံမှန်ကြီးပဲပြန်နေရပဲအောက်ကဟေးအောက်ကရအောင်ပါအာမီးရမယ်ဟေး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 ဟ
ရှင်မရလေးလေးဘုံဝဲနေရတယ်တရားလူအောက်ကနော်ဘွားပါအဲဖောင်းဖောင်းကိုကျက်မမီလဲမမီလဲပြီးစင်းရမမီလဲလက်ကတော့မရှိတော့ဘူးဟာဒီပါဟေးဟုတ်ပါအင်းအဲ့ကြောင့်ဗန်းနိုင်မှာကာလေးနဲ့ပြောပါဟာမထိလောက်ပါမထိနဲ့ထွက်သွားတယ်ပါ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 အတတာဒီပါလေပေါ့ပါရအဲ့နိုင်ပါဘာလို့ကြားလဲလာမြေကြီးတွေရာဘာလို့တို့သားချင်းရဲ့ဘုံဝင်နေပြီးတော့တားရပြီးတော့လဲထားတာအောက်ဆံတော်ကလည်းနှက်ရတော့အဲချုပ်မပေါ့နော်တတ်ချက်ကတော့တလုံးဒီပွားရကွာပြီးတော့ဒီကလုံးမဲမိသေးတယ်ဒီကလုံးမဲမိသေးတယ်မင်းတို့ဟေးဒီကုံလေးကလာတာနဲ့ပြီဟေးဒီကောင်ကျင်းရတယ်ဘယ်ဟာတဲ့လောလောလောနေရာဟေးဟေးအာရဘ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 ရဟာအေးနိုင်အိတ်ပါဟေးဘာသာတာဘရဘရဘရเดี๋ยวมาโบยเฮ้ยเฮ้ยเสียมาแล้วเนี่ยเมมก็ได้ไปได้ครับนักกันนักกันว่าเผ่าพุ่งล่ะอ๋อไอ้ฮัลโหลฮัลโหลไหนออกมาเนี่ยมาဟုတ်ပါရောကျွန်တော်ကဒီလောက်ပါဆရာကြီးပါဟေးဘယ်လိုလဲ
ก็ตัดเช็คก็นอกจากนี้ก็พ้นนะเฮ้ยเอออ๋อก้าวมาเลยอ่ะอะลงมาแล้วหอบไหนมาได้ๆๆได้ๆๆมาก็ไม่ได้หอบไหนมาโอ้ชิบะหมดเลยไม่ได้ก็ก้าวมาเนาะเดี๋ยวไปกันใหม่ครับอ่าอยู่บ้านซิล่ะป่วยเอาตัดไหนเนี่ยยูเซ็นเหรอ
啊，讲话的格隆里啊，格隆里，最近呢就好好多，格隆里讲了嘞，怪你嘛，不要讲了，拿走。给打气！打气都哪样提高了呢？这高了嘛呀？这咋的？给阿龙接住嘛的。